ཡ་ཇུ་ལེ། ཡང་ལན་ཅིག་ཏའི་ཝན་ནེ་ཨ་ཅོ་སྙིང་གཏམ་མི་ནང་ང་ཇུ་ཞུ་ཨིན། སྔུན་མ་བདུན་ཞག་ཏེ་ནེ་ང་ཨི་རུ་ཀོན་ཕ་རེན་སི་ཞིག་ནང་ཁག་ལེན་ཁན་ནི་སྐོར་བོ་ངེ་ཞ་ཞུ་ཡད་པིན། འདི་ལན་ངས་ང་རང་སྐོར་ལ་མི་ཞུ། ང་ཏང་ལ་དྭགས་ནེ་གཞོན་ནུ་ནོ་ནོ་མོ་བཞི་ཏེ་ནེ་ཏའི་ཝན་ལ་སྐྱོད་དེ་ཡོད་པིན། ང་ནང་མཉམ་པོ་ཁོང་ཨི་རུ་ཏེ་ནེ་ཡུལ་33ཅིག་གི་གཞོན་ནུ་སྐྱོང་ཚང་མའི་ཚོགས་འདུ་ཆེན་མོ་ཞིག་ནང་ཁག་ལེན་ཏེ་ལི་ཌར་ཤིབ་པའི་སྐོར་ལ་ཡ་ཏེ་ནེ་ཁོར་ཡུག་གི་སྐོར་ལ་ཞལ་ལྟ་ས་ན་ལ་ཡང་ཉན་ན་ལ་སྐྱོད་དེ་ཡོད་པིན། ཨི་བོ་ཏེ་ནེ་ཧ་ཡལ་ཡང་ན་Himalayan Institute of Alternatives ཨི་Himalayan Experiential Leadership Module ཧེལམ་ཟེར་ཏེ་འུ་སྐྱོང་དོད་ཅེས་སི་སློབ་སྦྱོང་ཞིག་ཨི་རུ་འདུག་ལ། ཏེ་བོའི་ནང་ང་ཏེ་ནེ་ཨེགས་པི་རི་ཡེན་ཤལ་ཟེར་པ་སང་ན་ཁོང་ངོམས་ཡ་ཅོས་ཏེ་རང་ངི་ཀ་ཇུམ་ཏེ་སློབ་ཤེས་སི་སྐོར་ཨིན་ནོག། ཏེ་ཕི་ཡ་ང་ཏང་སློབ་སྦྱོང་ངི་མཇུག་པའི་ཀ་རྒྱ་གར་རི་ཡ་འཇིག་རྟེན་ནི་ཡང་ཡུལ་གུན་ནི་ནང་ཏེ་ནེ་ལི་ཌར་ཤིབ་སློབ་ཤེས་སི་ཕི་ཡ་སྐྱོད་ད་ནོག། ཏེ་ནེ་འདི་ལན་ཁོང་གུན་ཏའི་ཝན་ལ་སྐྱོད་དེ་གཞོན་ནུ་སྐྱོང་མང་པོ་ཞིག་ཀའོ་ཏའི་ཝན་གཅིག་པོ་མན་པ་ལ་ཡུལ་33ཨིན་པིན། ཁོང་ནང་ཐུག་སྟེ་ཁོང་རང་ངི་སྙིང་གཏམ་གུན་ནང་ཞུས་ཏེ་ཨིན་ནོག། ཏེ་འདི་ལན་ཁོང་ང་ཀ་ཟུག་མཐོང་ངོམ་ཞིག་སོང་ཅི་རིག་གཟིགས་ཅི་རིག་ལོབས་ཏའི་ཝན་ནེ་ཏེ་སྐོར་ལ་ཞུ་བ་འགྲོ། ཉེ་ཞ་ཁོང་ནང་མཉམ་པོ་མཇལ་ཅེས་སི་ཕི་ཡ་ངེ་ཁྱེར། नमस्कार, मैं सरिंग हूँ। इधर मैं हाल में चॉकलेट का दामन लगाए थे कॉन्फ्रेंस में अटेंड किया। यही जगह कॉन्फ्रेंस से चॉकलेट मैं रिसीव चॉकलेट मैंने आपको दिखाऊंगा था। लद्दाख में आने लिए लोग इशू मत था जिसको टेम्पो नहीं था, फिर आने लिए मंगाया एक रिसीव वाला मतलब भी है। ཡ་ཇུ་ལེ། ཡ་ཇུ་ལེ། ངའི་ལ་དྭགས་སི་མི་མང་ཚང་མ་ལ། ངའི་མིང་སྐར་མ་ཚེ་རིང་ཡང་ན་གོ་ཟོག་དང་དང་ཡིན་ལེ། དེ་ང་ན་མཉམ་པོ། ཡ་ཇུ་ལེ། ངའི་མིང་བསྟན་འཛིན་ཚེ་འཕེལ་ཡིན་ལེ། ཡང་ན་ཟངས་དཀར་ནས་ཡིན་ལེ། ཚང་མ་ལ་ཇུ་ལེ། ངའི་མིང་ལ་བསྟན་འཛིན་ཡིན། དེ་ནས་ང་བྱང་ཐང་ནས་ཡིན། དེ་ནས་དེ་རིང་ང་ཡ་དག་སང་ཏའི་ཝན་ནས་ཡུལ་ལེ་ཏའི་པེ་ཟེར་ས་རྒྱལ་ས་ནས་ཡ་ལེ། དེ་ནས་ཨི་ཡུལ་ཀ་ང་ཡ་Global Trade Youth Forum ཟེར་ཅིག་མ་ནི་ཀོན་ཕ་རེན་སི་ཆེན་མོ་ཆ་རུ་ཀ་བོ་ནང་པ་རྒྱལ་ཁབ་33ནས་ཡུཐ་གུན་ཡོངས་ཏེ་ཨི་ཀ་གྲོས་གླེང་མི་འདྲ་མི་འདྲ་ཆ་རུ་དེ་བོའི་ཀ་ང་ཡ་དུས་སུ་ལ་ང་ཡ་ལ་དྭགས་ནས་ཡོངས་ཏེ་ཡིན་ལེ། This is just making things worse. We've seen the extreme weather catastrophes been on the rise, and the greenhouse gas emissions continue to increase. Right now, we are emitting so much greenhouse gas emissions, carbon dioxide, methane, and other gases that are equivalent to 600,000 atomic bombs per day, every day of the year. Julley, as we greet in Ladakh. I bring you very warm greetings from a very cold place, high up in the Himalayas in India, called Ladakh, to bring you home the first-hand experience from the high Himalayas, where we are seeing the effects of how people live in the big cities of the world. གོ་ལོ་བལ་ཡུཐ་ཊེན་ཌ་ཕོ་རམ་འི་ཚོགས་ཆེན་པོ་2013ནེ་ཕར་ལ་ཆེན་ཡོངས་ཏེ་ནོག། དེ་ལ་ནི་འི་2023ནི་ཚོགས་ཆེན་ནི་ནང་ཁོ་ག་ང་ཚང་མ་ཐུགས་ཆེ་སེ་སྐབས་བཟང་པོ་ཐོབ། དེ་ནེ་འི་དེ་ལ་ནི་འི་ཚོགས་ཆེན་ནི་བརྗོད་གཞི་བོ་Transition to a Net Zero Green Lifestyle 2030 Act Now། ཡང་ན་དང་དེ་རིང་ང་ཏང་མི་ཚེ་ཕུ་ཏང་བཞག་སྟེ་ཁོར་ཡུག་དང་འབྱུང་བ་གུན་ན་གནོད་སྐྱེལ་མ་ཧྲན་ཏེ་བཏང་ཡོངས་ཏེ་ནོག། དེ་ན་བོ་ནང་གུན་ན་བོར་ཏེ་འཇིག་རྟེན་གང་པོ་ནི་གཞོན་ནུ་ཁྱོག་ཐོང་ན་ཆུང་གུན་ན་ས་ཅིག་ག་འཛོམས་ཏེ་ཡང་ན་དེ་ལ་ཏ་བ་ནི་ཏ་པའི་རྒྱལ་མཚན་ནང་ཁོ་འཛོམས་ཏེ་ག་ཟུག་གི་ང་ཏང་ངི་ཏང་ཞི་ཅན་ནི་མི་ཚེ་ཞིག་ཕུ་ཆེན་ཏེ་ཀ་གྲོས་གླེང་གྲོས་བསྡུར་རྒྱས་པ་ཆེན་ཡིན་ནོག། Our survival as a race, a human race that is, depends on clean and healthy environments. Therefore, if we take decisive measures to reduce dangerous carbon emissions and improve the quality of the air we breathe, the water we drink, the soil from which our food crops grow, we would ultimately be saving our world for the generations yet to be born. འི་ཀོན་ཕ་རེན་སི་ནང་ཁོ་མ་ལོ་རྒྱུས་མང་པོ་འདུག་པིན། མཁས་པ་མང་པོ་ཞིག་འདུག་པིན། དེ་ནང་ཁོ་ཁོང་ནི་མཁས་པ་ཅིག་ཅིག་Ministry of Education ནེ་ཞིག་འདུག་པིན། དེ་ནེ་མེ་ཌམ་མི་ལྟོས་མོལ་ལ་པིན་གི་ང་ཏང་འི་འཇིག་རྟེན་ནང་ཁོ་གོ་ལོ་བལ་ཊེམ་པེ་ཅར་བོ་ཁེ་ཏེ་ན་1.5་ཌིག་རི་མང་པོ་ཆེན་ཡིན་ནོག་ཟེར་ཏེ་ཁོང་ནི་ཞུ་བ་རག་པིན། དེ་ནེ་ཁོང་ནི་གཞུང་ངི་ཕྱོགས་ནེ་ཐབས་མ་མང་པོ་འདུག་པིན། དེ་ནང་ང་ཐབས་ཤིག་ཅིག་ག་ལུ་མོ་ཚོར་ཟེར་ན་གྲིན་ལི་ཝིང་ཕི་ཡ་ལའིཕ་སི་ཊའིལ་བོ་ཁེ་ཏེ་ན་ག་ཟུག་འགྱུར་བ་ཁྱོང་བོ་ཅིག་ཁྱོང་ཅེས་ཟེར་ཏེ་བོ་ཀ་ཁོང་ནི་མ་ཧྲན་ཏེ་ཤུགས་ཆེན་མོ་ནེ་བོ་ལ་ཤོད་ལོ། ཁ་སྐར་ཡུཐ་ལའིཕ་སི་ཊའིལ་བོ་ཁེ་ཏེ་ན་ག་ཟུག་འགྱུར་བ་ཁྱོང་ཅེས་ཟེར་ད་ཀི་འི་གོ་ལོ་བལ་ཊེམ་པེ་ཅར་བོ་ན་ཁྱད་ལེབ་ནི་ཡ་ལེ། ང་ཏང་ལ་དྭགས་སི་ཁོར་ཡུག་པོ་མ་ཉིན་ཏེ་ནོག། དེ་ནེ་དང་དེ་རིང་ཧ་ལང་ཧི་ལི་དུས་མི་ནང་པོ་ག་ང་ཏང་ཚང་མའི་ཁོར་ཡུག་པོ་ནང་མེད་ཅོ་ཙོགས་ཤིག་མཐོང་འདུག། དེ་ནེ་འི་ཙོགས་ཏ་བན་ཙོགས་ཡ་ཏ་པ་ཙོགས་རྒྱལ་ས་ཆེན་མོ་ཡར་རྒྱས་ཆ་རྒྱལ་ས་ཁོང་གུན་ནི་ཙམ་ཞིག་དེ་ནེ་འི་ཁོར་ཡུག་པོ་ཉེ་ར་རྒྱབ་འདུག། ཁོང་གུན་ནི་ཙམ་ཞིག་མི་རེ་རེ་ནང་རེ་རེ་གཞུང་ནང་ཚོགས་པ་ནང་ཚང་མའི་ཁོར་ཡུག་ག་ཙམ་ཞིག་ཉེ་ར་རྒྱབ་འདུག། དེ་བོ་བདེན་པའི་ང་ཧ་ལས་ག་ཟུག་ཞུ་ན་ངེ་ཉེ་ཞ་ཚང་མ་སྤེ་ར་ཞིག་ས་ལེན་ཉེ་ཞ་ཚང་མ་མང་ཉམ་པོ་ཡུ་ཉམ་པོ་ཐུག་ཉན་ཅེས་ཟེར་ནོག། དེ་ནེ་ཁོང་གུན་ནི་ཚིར་ཀ་ཚང་མ་ང་ཏང་པབ་ལིག་ཊེ་རན་སི་པོར་ཊེ་ཤན་ཡིན་འགྲོ། ཁོང་གུན་ནི་མི་གུན་ན་ཀ་ཙོགས་ཚིར་ཀ་ཞིག་ཡོད་ན་དེ་ཚིར་ཀ་ཚང་མ་མ་འཇོག་བདེ་མོ་ནང་ལ་མོ་མི་ཚང་མ་ལ་མོ་ནང་ཉམ་པོ་ཐོབ་ཅེས་ནང་འཇོག་བདེ་མོ་ནང་ལ་མོ་ཅོས་སེ་འདུག། ང་ཏང་ཐུགས་རྒྱུས་སུ་ནོག། ལེ་གུན་ནང་ཁོ་ག་ཉེ་ཞ་གུན་ནི་བཱས་གུན་ནི་གཟིགས་སང་ལེ། ང་ཏང་པབ་ལིག་ཊེ་རན་སི་པོར་ཊེ་ཤན་ནི་ཞབས་ཏ་ས་ལ་ནོག་པ། ཡིན་ནང་ལེ་གུན་ནང་ཁོ་བཱས་གུན་ནང་ཁོ་ག་མི་གུན་ཙག་ཙག་ཅོས་ཏེ་ང་ཏང་དིབ་དིབ་ཙག་ཙག་ཅོས་ཏེ་ང་ཏང་སྐྱོན་ཅིག་ཁྱེར་ར་ནོག། དུ་དིང་ཁན་ཁྱེར་ར་ནོག། ཡིན་ནང་དེ་ནེ་དང་ཏ་བན་ཙོགས་སེ་རྒྱལ་ས་ཡོད་ཁན་ང་ཏང་པབ་ལིག་ཊེ་རན་སི་པོར་ཊེ་ཤན་བཱས་གུན་གཟིགས་ས་ན་ཨི་ཙམ་ལག་མོ་ནང་དེ་ནེ་མི་གུན་སིཊ་རེ་རེ་ཀ་མི་རེ་རེ་མ་ནེ་ཞོན་ཉན་མི་རུ་ཁོང་གུན་ནི་མི་གུན་ནི་སེཕ་ཊི་ཡང་ང་བདེ་མོ་ཅོས་སེ་སྟ་རུག། དེ་ནེ་དེ་ཙོགས་ལག་མོ་སུ་ཚང་མ་ཞོན་ཉན་འགྲོ་ཅེས་སི་ཚིར་ཀ་ལག་མོ་ཅོས་སེ་འདུག། ང་བདེན་པའི་བསམ་མ་རག། ག་ཏེ་ང་ཏེ་པབ་ལིག་ཊེ་རན་སི་པོར་ཊེ་ཤན་ལོ་ཀར་བོན་ཊེ་རན་སི་པོར་ཊེ་ཤན་ཞིག་ང་ཏང་ཡུལ་ཅིག་ནང་ཁོ་ཁྱོན་བསམ་ལབ་ན་དེ་ནེ་ཚང་མའི་སང་གོང་མ་དེ་བོ་ང་ཏང་མི་སུ་ཚང་མ་ཞོན་ཅེས་ལ་ཐད་པོ་ང་ཏང་ཡོང་བཅུག་ཅེས་སི་རྒྱུ་ཞིག་ཡོང་དགོས། དེ་ཙོགས་ང་ཏང་ཚིར་ཀ་ཞིག་ཡོང་དགོས། ཨ་ང་མ་བདེ་མོ་ཚོར་ཡུ་སའི་ཀལ་ཞུན་དང་བསམ་ང་ན་ངེ་ཉེ་ཞ་ཚང་མ་ཞུ་ཡོད་པིན། མ་ནེ་ག་རུ་རྒྱལ་ས་ཡོད་ག་རུ་མི་ཚང་མ་ང་ཏང་ལེབ་བ་དེ་ཀ་སའི་ཀལ་སི་ཊེ་ཤན་པོ་ཁོང་མ་མིང་ཅན་ཐེ་རུག། ང་ཏང་ཨི་ཁ་ཊེག་སི་སི་ཊེ་ཤན་མ་མིང་ཅན་ཐེ་རུག། བཱས་མིང་ཅན་ཐེ་རུག། ཏ་བན་ཙོགས་སེ་ང་ཏང་ཡར་རྒྱས་ཅན་མི་འདྲ་ཡར་རྒྱས་ཅན་ཡུལ་ལི་ནང་ཁོ་ག་དེ་ནེ་སའི་ཀལ་སི་ཊེ་ཤན་གུན་མ་མིང་ཅན་ཐེ་རུག། དེ་ནེ་ང་ཏང་སའི་ཀལ་གུན་ཧྲུན་སེ་ལ་མོ་ཇ་ག་ཇ་ག་ཁྱེར་ཉན་ཅེས། ཡང་སའི་ཀལ་པོ་ཡོད་ཅེས་ཤིག་པོ་ཁ་ནེ་ང་ཏང་སའི་ཀལ་ཅིག་ཧྲུལ་ཅེས་སེ་དེ་ནེ་མིའི་ནང་ཁོ་ག་ལོབ་སོ་ཡོང་ཅེས་ནོག་ཟེར་ན་ཡོང་ཅེས་མ་ནོག། ཁོང་གུན་ནི་སའི་ཀལ་ཧྲུལ་ཅེས་སེ་ལམ་གུན་མ་བདེ་མོ་ཅོས་སེ་འདུག། སའི་ཀལ་ཧྲུལ་ཅེས་སེ་ལམ་ཁོ་རང་སོ་སོ། མི་འགྲོ་ཅེས་སེ་ལམ་ཁོ་རང་སོ་སོ། ག་རི་འགྲོ་ཅེས་སེ་ལམ་ཁོ་རང་སོ་སོ། སའི་ཀལ་ཧྲུལ་ཅེས་སེ་ལམ་མི་ནང་ཁོ་མི་ཡོང་ཉན་ཅེས་མ་ནོག། ཡང་མི་འགྲོ་ཅེས་སེ་ལམ་མི་ཀ་སའི་ཀལ་ཡོང་ཅེས་མ་ནོག། ག་རི་ཡོང་ཅེས་མ་ནོག། ཨི་ཙོགས་ཚིར་ཀ་བདེ་མོ་ཞིག་ཡོད་དང་མཉམ་པོ་དེ་ནེ་བདེན་པ་སུ་ཚང་མ་ཐད་ཅེས་འདུག། ང་ཏང་སའི་ཀལ་ཅི་ཡ་མི་ཧྲུལ་ག་ཏེ་ཚིར་ཀ་བ་ལག་མོ་ང་ཏང་གཟིགས་ཉན་ཅེས་ནོག། ལེའུ་ནང་ཁོ་ལེ་རྒྱལ་ས་ནང་ཁོ་ང་ཏང་སའི་ཀལ་ཧྲུལ་ཡིན་ཟེར་ན་སུ་ཧྲུལ་ང་ཏང་ཤོག་ས་འཇིགས་པ་ནོག། ཁྱིམ་ས་ནོག། དེ་ནེ་ང་ཏང་ཧྲུལ་ས་ལམ་མེད་ཀྱག། དེ་ནེ་བདེན་པའི་ང་ཏང་ཏང་ཇི་ཅན་ནི་ཡར་རྒྱས་ནང་ཁོར་ཡུག་ག་ང་ཏང་ལ་དྭགས་ཙོགས་ཁོར་ཡུག་ཉིན་ཏེ་ང་ཏང་ཉེ་ར་རྒྱབ་ཡིན་ཟེར་ར་ན་དེ་ནེ་ང་ཏང་ཨི་ཙོགས་ཚིར་ཀ་ནང་ཁོ་ག་པབ་ལིག་ཊེ་རན་སི་པོར་ཊེ་ཤན་ནང་ཁོ་མ་ཡར་རྒྱས་ཁྱོང་དགོས་ཤེས་འདུག། ང་པབ་ལིག་ཊེ་རན་སི་པོར་ཊེ་ཤན་བདེན་པའི་ཧ་ལས་ང་ཏང་ཏ་བན་ནི་པབ་ལིག་ཊེ་རན་སི་པོར་ཊེ་ཤན་ཨི་ང་ཏང་ཚོགས་ཆེན་གུན་ནང་ཁོ་དེ་ནེ་མཁས་པ་མང་པོ་ཡང་ཞལ་ཏ་ས་འདུག། ཁོ་རང་ཡུལ་གུན་ནང་ཁོ་ག་ཙམ་ཞིག་བེ་ལེ་ཟི་ཟེར་ཁན་ནི་ཡུལ་ལི་ང་ཏང་མཁས་པ་མང་པོ་འདུག། ཁོང་གུན་ནི་ཡུལ་ལ་ཏ་མ་ནེ་སའི་ཀལ་ཧྲུལ་ཅེས་པོ་ཁོ་རང་མ་མིང་ཅན་ཡོང་ཅན་ཟེར་འདུག། སོང་པ་སང་ང་ཏང་ལེའུ་ནང་ཁོ་དེ་ནེ་སའི་ཀལ་ཧྲུལ་ཅེས་སི་ཕི་ཡ་དེ་ནེ་བདེན་པའི་ང་ཏང་བཟང་པོ་ཅོ་དགོས་ཤེས་འདུག། དེ་ནེ་དེ་ན་ནེ་བོ་ང་ཡ་ཌིས་ཀ་ཤན་མ་མང་པོ་སོང་། ཅི་ཟེར་ན་ཨ་ནང་ཁོ་ང་ཏང་མ་ནེ་300 400 ཡུཐ་ཡོང་སེ་ནོག། མ་ནེ་རྒྱལ་ཁབ་པ་33ཅིག་ནེ་ཡོངས་པ་སང་ང་ཡ་ཚང་མ་གྲོས་གླེང་ཆ་པིན། དེ་ནང་ཁོ་ནི་ཁོ་ནི་ཅིག་ཅིག་ཏེའོ་ཟེར་ར་པིན་གི་ནེ་དར་ལེན་ཙོགས་སུ་ནི་ཡུལ་ལི་ནང་ཁོ་ཁོ་ནི་སུ་ནི་སའི་ཀལ་མང་པོ་ཧྲུལ་ལ་ན་ཏེའོ་ན་གཞུང་ཕྱོགས་ནེ་ཨིན་སེན་ཊིབ་ཙོགས་བཏང་ཅེས། ཡ་ཏེ་མེ་ནེ་ཡང་ཡུལ་ཁ་ཅིག་གལ་ཏེ་ཨོ་ཕིས་ལ་ཁོ་རྐྱང་ཀ་སའི་ཀལ་ག་ཆ་ན་ཡང་ཁོ་བ་རེ་ཆུ་ཊི་ཙོགས་བཏང་ཅེས་ཏེ་ཙོགས་ཨིན་སེན་ཊིབ་ཁོ་ན་བཏང་ཅེས་ཏེ་ཁོ་ནི་ཞུ་རུ་བུ་ཉ་ལེ། ཏེ་ཏེ་ན་ཙོགས་ད་བེ་ནི་ནང་ཀོ་ཡང་ཁོང་མ་ནེ་ཀོ་ཕི་འཐུང་བ་ན་ཡ་ཆུ་ཁོང་དོན་ན་ཀ་ཟུག་ཞིག་ཨི་ཟུག་ཡོད་ན་ཏེ་ནང་ཀོ་ཁོང་རི་ཡུ་ཟེ་བལ་ཀབ་ཁོང་ཧ་མེ་ཤ་ཁུར་ཏེ་འགྲུལ་ཐུབ། ཏེ་ཏེ་བོ་མ་ནེ་གཞུང་གོར་མེན་ཅིག་པོ་མན་པ་ང་ཏང་མི་རེ་རེ་ནང་རེ་རེ་ཁོང་ཚང་མའི་ཁག་ཨིན་བསམ་སྟེ་ཏེ་ཙོགས་སུ་ལག་ལེན་ཁོང་ནེ་ཅོ་རུག། ཏེ་ནེ་ཐའེ་ཝན་ནི་རྒྱལ་ཁབ་ནང་གི་རིན་ཊུ་རི་ཛམ་ཡང་ན་རྟེན་གཞི་ཅན་ནི་ཁོར་ཡང་པ་ཡར་རྒྱས་ཁྱོང་ཅེས་སི་ཕི་ཡ་འཆར་གཞི་མ་མང་པོ་ཞིག་ལྡིངས་ཏེ་འདུག་ལེ། ཀ་ན་ཁོར་ཡང་པ་གུན་ནི་ཕི་ཡ་ཟ་ཁང་མགྲོན་ཁང་ཡང་ན་གནས་སྐོར་ཚང་མ་ང་ཏང་ཁོར་ཡུག་དང་མཐུན་ཏེ་མ་གྲ་སྒྲིག་རྒྱས་པ་ཞིག་མཛད་དེ་འདུག་ལེ། ཏེ་ནེ་ཏེ་ན་ཙོགས་ལ་ང་ཏང་ཚང་མ་མཁྱེན་མཁྱེན་པ་ཨིན་ནོག། ང་ཏང་ལ་དྭགས་ནང་ཡ་རེ་ཏུས་པ་ཁོར་ཡང་པ་མ་མང་པོ་སྐྱོད་ད་ནོག། ཏེ་ནེ་ཏེ་བོའི་བྱས་ཏེ་ང་ཏང་ཁོར་ཡུག་པ་མ་ཧྲན་ཏེ་གནོད་དན་ཅིག་ཏང་ཨིན་ནོག། ཏེ་ནེ་ཏེ་ཕི་ཡ་ང་ཏང་ལ་དྭགས་ལ་སས་ཊེ་ནེ་བལ་ཊུ་རི་ཛམ་ཡོང་དགོས་ཤེས་པོ་མ་ཁག་ཅན་ཨིན་ནོག་ལེ། ཏེ་ནེ་ང་རི་ཐོག་པའི་ཀ་ཞུ་ན་ཟངས་དཀར་ར་ཁོར་ཡང་པ་གུན་ནི་ཕི་ཡ་ཨེ་ཇེན་སི་ཡོད་ལེ། ཏེ་ནེ་ཏེ་བོ་ཁྱེད་རང་མ་རྟེན་གཞི་ཅན་ནི་ཚེར་ཁའི་ནང་ཧྲུལ་ལེན་བསམ་རག་ལེ། ཀ་ན་ང་ཏང་ཁོར་ཡང་པ་ཚང་མ་ཁོར་ཡུག་ཐོག་ན་ཨེ་ཝེར་ནེས་ཅོད། ཏེ་ནེ་ཁོང་གུན་ནི་ཧོམ་སི་ཊེ་ཡ་བུ་རད། ཀ་བོ་ན་ང་ཏང་ལོ་ཀལ་ཊོའི་ལེཊ་ཚང་མ་བཀོལ་ལད། ཏེ་ནེ་ང་ཏང་འདོན་ཐང་ཚང་མ་ང་ཏང་ཚེས་ནེ་བད་ཀིན་ནི་ཚོད་མ་ཚང་མ་བཀོལ་ཏེ་ཏེ་ཡོད་ཙོགས་འདོན་ཐང་ཅིག་ཕུལ་ཅེས། ཏེ་ནེ་ཏེ་ན་ཙོགས་ལ་ང་ཏང་ཀ་རུ་ཆ་ན་ང་ཏང་ཁྱིམ་ས་ཚང་མ་ཁུར་ཏེ་ཏེ་ནེ་ང་ཏང་པོ་ཀེ་ཊིན་ཡ་ང་ཏང་ཐེ་ལ་ཙོགས་ཅི་ཞིག་ཡོད་ན་ང་ཏང་ཡུ་ནང་ཁུར་ཏེ་རི་སའི་ཀལ་དང་རི་ཡུས་ཅོ་ཅེས་སི་བརྩོན་འགྲུས་ཅོ་ལེ། ཏེ་ནེ་ཡང་སྤེ་ར་ཅིག་ཅིག་ང་མ་ཧ་ལས་མི་གུན་ནི་ཏེ་ནེ་ང་ཏང་ཚང་མ་ཁུར་ཅེས་པོ་ཡ་ལེ། ད་གཞུང་ཞིག་གི་མི་འདྲ་ཅོ་ནོག། ང་ཏང་ཚོགས་པ་ཞིག་གི་མི་འདྲ་ཅོ་ནོག། ཨིན་ནའང་མི་ཚང་མས་ཏེ་ཀ་ལག་ལེན་ཅོ་མེད་ན་ཅང་ཕན་ཅེས་མ་ནོག་ལེ། ད་ང་མ་ཧ་ལས་ད་བར་ནང་ཁུལ་ག་ཏེ་ནེ་དང་ཚོགས་ཆེན་ནང་ད་བར་ནང་ཁུལ་ག་འདུག་ཅེས་པའི་ཁ་ནེ་མི་ཚང་མ་ཨི་ཙམ་ང་ཏང་ཚ་ན་ཅང་འདུག། ཅི་ཚེར་ཁ་ཞིག་གཞུང་གི་ཚེར་ཁ་ཞིག་ཅོས་ཏེ་ཡོད་ན་ཏེ་བོ་དཀྲོག་ཤེས་ཁོང་ནེ་ཉེ་ར་རྒྱག་འདུག་ཡ་ལེ། ཏེ་ནེ་མ་རྒྱལ་ས་ཚང་མ་མ་ལགས་མོ་ནང་ཁྱིམ་མཚེས་འདྲ་བ་ཟེར་ཅེས་ཤིག་མ་ནེ་མཐོང་ཅེས་མི་རུག་ག་ལེ། ང་ཏང་མ་ནེ་ང་ཞག་བཞི་ལྔ་ཞིག་ད་བར་ན་མཐོང་ངམ་ཆ་ཅེས་སོང་། ཁྱིམ་མཚེས་འདྲ་བ་ཅིག་ཅིག་ང་མིག་གི་མ་མཐོང་། ངའི་གྲོགས་པ་ཚང་མ་མ་ནེ་ཁྱིམ་མཚེས་འདྲ་བ་ཞིག་མ་ནེ་མ་མཐོང་ཞུ་རག་པིན། སོང་པ་སང་ཁོང་གུན་ནི་ཁྱིམ་མཚེས་འདྲ་བ་ཟེར་ཁན་ཅིག་མ་ནེ་འདུག་ཁོ་རང་མི་རུག། ཀ་ཟུག་གི་མེད་དོ་ནོག་ཞུ་ཉམ་པོ་ཁོ་རང་གུན་ནི་ཁྱིམ་ཚ་ཅི་ཞིག་ཡོད་ན་རང་རང་སོ་སོའི་ཚ་ན་ཁུར་ཏེ་ཡང་ཚོགས་པ་ཞིག་གི་ཁྱིམ་ཚ་ཉེ་ར་ཅོ་ནོག་མ་ཟེར་ར་རང་རང་སོ་སོའི་ཁྱིམ་ཚ་ཉེ་ར་རྒྱབ་པ་སང་ཁྱིམ་མཚེས་འདྲ་བ་མ་ནེ་མི་རུག་ག་ལེ། ཨི་ཟུག་ཚེར་ཁ་བདེ་མོ་འདུག། ཏེ་ནེ་མི་བོ་ནང་ཁུལ་ག་ངས་དག་ས་ཏེ་བོ་ཞུ་ཡོད་པིན། ང་རྒྱལ་ས་ཞིག་ནང་ལེབ། རྒྱལ་ས་ཞིག་མ་ལག་མོ་འདུག། ཅི་ཚང་མ་ལག་མོ་འདུག། ཅ་ལག་ཆུན་ཅིག་ཆགས་སེ་འདུག། ངེ་ཞ་ཨི་འདྲ་པར་པོ་བརྒྱུད་དེ་གཟིགས་ཡིན་ཅེས་སེ་འདུག། ཅ་ལག་ཆུན་ཅིག་ཆགས་སེ་འདུག། ཏེ་ཅ་ལག་ཆུན་ཆགས་ཁན་པོ་སུ་ཚང་མས་ཨི་ཟུག་སྣང་བ་བཏང་སེ་ཨི་བོ་ཆགས་སེ་འདུག་ཧེ། ཨི་ཅ་ལག་པེ་ཁ་ཨི་ལམ་པེ་ཁ་ཉེ་རང་མ་འགྲུལ། ཉེ་རང་ང་ལོ་ཏྱ་ལེབ་ཅེས་སེ་ནོག་ཞུན་ཅིག་དང་ཏག་སལ་ཏེ་མི་འདྲ་ང་ཏང་མི་འུན་ཆ་མ་ཅོ་ག་ངས་ཞུ་ཅེས་སི་དོན་དག་པོ་ཨི་ཙམ་ཅ་ལག་ཆུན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 ་ཅིག་ག་ཁོང་ནི་སྣང་བ་སལ་ཏེ་ཏེ་ནེ་ཏེ་ཟུག་ག་ཚེར་ཁ་ཉེ་རང་རྒྱབ་འདུག། ང་ཏང་ལས་གཟིགས་ཉན་ཅེས་སེ་ནོག་ལེ། པོལ་ཚང་མ་གཟིགས་སང་ལམ་ཚང་མ་གཟིགས་སང་པོལ་ཚང་མ་གཟིགས་སང་དར་ཚང་མ་ཨ་བོ་ནི་ཡོང་བ་བཏང་སེ་ཆོག་ཤོ་མོག་ཤོ་བཏང་སེ་ནོག། ང་ཏང་འགྲིག་ག་ནོག་པ་ཟེར་ར་ནོག། ཁོ་ཡུལ་ལ་མི་འུན་ནང་ཁུལ་ག་ཏེ་འགྲིག་ག་ནོག་ཟེར་ཁན་ནི་ལྟ་བ་ཏང་མ་ནེ་མཐོང་བ་མི་རུག། ཏེ་ང་མ་ང་ཏང་ལ་དྭགས་པ་ཚང་མ་མ་ཧྲན་ཏེ་ལོག་ཉན་ཅེས་འདུག་བསམ་མ་རག། ཨི་ཞག་གཉིས་སི་ཚོགས་ཆེན་པོ་ཚར་རེ་སྟིང་ནེ་ཏེ་ནེ་ང་ཡ་ཞག་གསུམ་ད་བ་ནེ་ས་གཞི་ཧ་གོ་ཅེས། རྒྱལ་རབས་ཧ་གོ་ཅེས། ལམ་ལུགས་སྲོལ་ཧ་གོ་ཅེས། ཤེས་རིག་ཧ་གོ་ཅེས་ནང་རྒྱུ་ནོར་དཔལ་འབྱོར་ཙམ་ཞིག་ཡར་རྒྱས་སེ་ནོག་ཏེ་ཧ་གོ་ཅེས་སི་སྐབས་ཤིག་ཐོབ། ས་གཞི་ཐོག་པེ་ཀ་ཞུ་ཡོད་ན་ད་བན་མ་ཡུལ་ཆུན་ཅིག་ལ་དྭགས་སི་སང་ཡུལ་ཆུན་ཅིག་ཨེ་ཤི་ཡའི་བྱང་ཤར་ཕྱོགས་ཀ་ན་སོ་ཡོད་དེ་ནོག། ཐ་ཏོ་ཐ་མ་ཚང་མ་རྒྱ་མཚོ་སྐོར་རེ་ཡོད་དེ་ནོག། ནི་ཁོང་ངི་རྒྱལ་ས་ཆེ་ཤོས་པོ་ད་པའི་ཞུ་ནོག། ཡང་ཏེ་ན་ཙོགས་ལ་ཁོང་ངི་རྒྱུ་ནོར་དཔལ་འབྱོར་པོ་གཟིགས་ས་ན་མ་ཧ་ལས་ཅེས་ནོག། དེ་རིང་ཨེ་ཤི་ཡའི་ནང་ཁུལ་ཀ་ཚང་མའི་སང་རྒྱུ་ནོར་དཔལ་འབྱོར་ཡར་རྒྱས་ཆ་ཁན་ཅིག་ཅིག་ཏེ་ནེ་ད་བན་ཐེ་ནོག། ཡུལ་ཆུན་ཡིན་ནང་ཏེ་ནེ་མ་ཡར་རྒྱས་ཆ་ནི་ཡུལ་ཞིག་ཐེ་ནོག། ས་ཁོ་ལ་ཆུ་ལོ་ཏེ་ནེ་དག་ས་རེ་ད་ཚང་མའི་སི་ཏིང་ཅེས་ནོག་རི་རྒྱབ་པ། ཨི་ཁང་པ་བོ་ད་པའི་101་འཇིག་རྟེན་ནི་2009་པ་འཇིག་རྟེན་ནི་ཚང་མའི་སང་མཐོ་ཤོས་ང་ཏང་ཁང་པ་བིལ་ཌིང་བོ་ཨི་བོ་ང་ཏང་ད་པའི་ནང་པོ་ཡོད་དེ་ནོག། ཨ་ནི་2009འི་སྟིང་ནེ་ཏེ་ནེ་དག་ས་ང་ཏང་བུརཇ་ཁ་ལི་ཕ་འདྲ་ཚང་མའི་སང་ཏེ་བོ་ཏེ་བོ་འདུག་སེ་ནོག། བུརཇ་ཁ་ལི་ཕ་66་ཚུགས་པ་ཨི་ཁང་པ་བོ་འཇིག་རྟེན་ནི་ཚང་མའི་སང་མཐོ་ཤོས་ཁང་པ་ནོག། ཡང་ཚང་མའི་སང་སོ་སོ་ཞིག་གི་ཁང་པའི་ཅིག་འདུག་ཟེར་ན་ད་ད་པའི་ནང་ཁུལ་ལ་མེ་ཆ་ཚང་མ་བསམ་ཡིན་ཅེས་ནོག། ད་ལྟ་ཁུ་ཚོ་ཁང་པ་ཆེན་མོ་ཞིག་གི་ཙམ་ཞིག་ག་ད་གློག་ཤུགས་ནང་ཆུ་ཆ་རྒྱག་མ་གར་བདེན་པའི་ནང་ལྟ་ས་ཁྱེར་ར་ང་དེ་ནས་ཁོང་གི་ནི་ཟུག་ཚིག་ཁ་བདེ་མོ་ཆོས་ཟེར་འདུག། དེ་ཙམ་ཞིག་ཁང་པ་ཆེན་མོ་དེ་ཙམ་ཞིག་ཁང་པའི་ནང་ཁུལ་ག་ཆུ་ནང་གློག་ཤུགས་ནང་དེ་ཙམ་མ་མ་ཁོང་གི་ནི་ཐབས་བདེ་མོ་ནང་མཉམ་པོ་ནུབ་ད་གཟོད་བཀོལ་ཅེས་འདུག། ཨི་བིལ་ཌིང་པོ་ཨ་དེ་ནི་ང་ཏང་ཊོ་ལེསྚ་བིལ་ཌིང་གཅིག་པོ་མན་པ་དེ་ནི་འཇིག་རྟེན་ནི་ཚང་མའི་སང་ཝརལ་ཌི་གི་རིན་ཊོ་ལེསྚ་བིལ་ཌིང་ཡང་ཞུ་ནོག་ཀའོ། ཁོང་ཨི་ནང་ཁུལ་ག་ཨེ་ནར་ཇི་ཀོན་ཟམ་ཤན་ཚང་མ་མ་ནི་བདེ་མོ་ནང་མཉམ་པོ་འོ་ད་ཆ་བ་ཅུ་ཀ་ཚང་མའི་སང་ཉུང་ཤོས་ཉུང་ཤོས་ཁོང་ནི་བཀོལ་ཏེ་དེ་ནི་མ་འཇིག་རྟེན་ནི་ཕི་ཡ་སྤེ་བདེ་མོ་ཞིག་ནོག། ཏེ་ནེ་སྟིང་མཇུག་པའི་ཁ་ང་ཏའེ་ཝན་ནི་ན་ས་རྩ་ཅན་རེ་ཁ་ལེབ། ཚང་མའི་སང་གོ་མ་རྒྱ་མཚོ་ཐའ་མ་ཁོང་གུན་ནི་མ་མིང་ཅན་ཅོ་རུག། ཏེ་ནེ་ང་ཡ་ཧྥུ་ལུང་བིཆ་ཟེར་སའི་ཁ་ལེབ། ཏེ་ནེ་ཚང་མའི་སང་ཧ་ལ་ཅེས་པོ་ཏེ་བོ་དུག། ཧྥུ་ལུང་བིཆ་ཀ་ལ་མོ་ནང་ཉམ་པོ་སྐྱལ་ཏེ་ནེ་ཚིར་ཀ་ཁོང་མེ་ཊྲོ་ཅོས་ཏེ་དུག། ཏེ་ནེ་མ་ལ་མོ་ནང་ཉམ་པོ་ལེབ་དུག། ཡང་ཏེ་སང་ཧ་ལ་ཅེས་པོ་ཁོང་རྒྱ་མཚོ་ཐའ་མ་ལྟ་ཅེས་སི་ཕི་ཡ་སའི་ཀལ་ལི་གྲ་སྒྲིག་པོ་མ་རྒྱས་པ་མཛད་དེ་དུག། སའི་ཀལ་ལི་ཀ་ཞོན་ཏེ་ཏེ་ནེ་ང་ཏང་རྒྱ་མཚོ་ཐའ་མ་ཚང་མ་ལྟ་ཉན་དུག། ཏེ་ནེ་ཡོ་ང་ཏང་ལེ་ཡ་ཆུ་མ་ཏང་ང་ཏང་ཆུ་ས་ནི་ཀ་འགྲོ་ཡ་ཁོ་ནེ་ཀང་ཆུ་ས་ནི་ཇ་ག་ཆུ་མོ་ཏེ་ཆུ་ས་ནི་ནང་ཁོ་ཁོ་ཚང་ཡང་ལག་པ་དང་སུ་བོ་ཏེ་ཁོ་ང་ཏང་ཆུ་མ་ཏང་ཆུ་བ་ཆུ་སེ་ལག་པ་དང་སེ་ཏེ་མོ་ཚང་མ་ཏེ་ན་ཏེ་ཁོ་ཡ་ཆུ་མ་ཐམས་ཅད་ལ་ཡ་རེ། དག་ས་ཏེ་ནེ་ང་ཡ་ཨི་ལུང་པའི་ནང་ཁོ་ཡིན་ཀ་ལུང་པའོ་ཏེ་ནེ་ཏའེ་ཝན་ནང་ཁོ་མ་མིང་ཅན་ཐེ་རོག་ཐར་མལ་ཝེ་ལི་ཞུ་ཅིག་དང་ཏེ་ནེ་དག་ས་ཨི་ཇ་ཚང་མ་གཟིགས་ནེ་སོང་ཨི་ཀ་པུ་ར་ཆུ་ཚན་དུག། མ་ནེ་ཨི་ལུང་པའི་ནང་ཁོ་ག་པུ་ར་ཆུ་ཚན་ནི་མ་མིང་ཅན་དུག། ཏེ་ནེ་ཆུ་ཚན་ནི་ལུང་པོ་དྲོན་མོ་ཚང་མ་ཏེ་ནེ་ལུང་པའི་ནང་ཁོ་ཨི་ལུང་པའི་ནང་ཁོ་རྒྱུགས་པ་སང་ཁོ་ནེ་ཐར་མལ་ཝེ་ལི་ཞུ་སྟེ་ཅེས་དུག། ཏེ་ནེ་མ་རུང་བདེ་མོ་ཞིག། ཁོང་གུན་ནི་པུ་ར་ཨི་ཀ་ཟུག་ག་རང་བཞིན་ནེ་ཅར་ལ་ཀ་ཟུག་ཁོང་ནི་རྩི་བ་པུ་ར་ཨི་ལུང་པའི་ནང་ཁོ་ག་དུད་གུན་ཡོངས་ཏེ་ཏེ་ནེ་ལོ་སྐྱལ་དང་སྐྱག་ཟེར་དུག། ཏེ་ནེ་ཀ་ཟུག་ག་ཏེ་ནེ་ལ་ལ་མོ་ནི་ཡོངས་ཏེ་ཨི་ཆུ་ཚན་ནི་ཨི་ང་ཏང་བྱིན་རླབས་ཙོགས་ལ་ཏེ་ནེ་དུད་གུན་མེད་ཁན་ཅོས་སྐྱག་ཟེར་ཅིག་དང་ཀ་ཟུག་གི་མ་ནེ་རང་བཞིན་ཀ་ཟུག་ག་ང་ཏང་བདེ་མོ་ཅི་ཞིག་པུ་ར་ན་ཏེ་བོ་ཀ་ཟུག་ག་བདེ་མོ་ནང་ཉམ་པོ་སྐྱོབ་སྟེ་བོར་ཅེས་སི་ཏེ་ནེ་རུམས་ནང་ཉམ་པོ་ཁོང་གུན་ནི་བདེ་མོ་ནང་ཉམ་པོ་ཚིར་ཀ་ནང་ཉམ་པོ་ཨི་ཚང་མ་མ་ལགས་མོ་ནང་ཉམ་པོ་བོར་ཏེ་དུག། ཅིག་པ་མ་ནེ་ཧོར་ཡང་སྤེ་ཚེ་ཡང་མ་མིང་ཅན་ཐེ་རོག་ཐར་མལ་ཝེ་ལི་བོ། ཏེ་ནེ་ང་ཏང་ཏེ་ནེ་ཆུ་མ་ཐང་པུ་ག་གུན་ཏེ་ནེ་ཝེལ་ནེས་ང་ཏང་ཊུ་རི་ཛམ་ཞུ་ཅིག་དང་ཏེ་ནེ་ཏེ་ཙོགས་ཤིག་ག་ཚིར་ཀ་བདེ་མོ་ནང་ཉམ་པོ་ཏེ་ནེ་ཧོར་ཡང་སྤེ་ཚེ་ཡང་ང་ཏང་ཏེ་ནེ་ཁོང་གུན་ནང་ཨི་ཁ་ནེ་ཅི་ཞིག་ང་ཏང་ཧི་ལིང་པ་ཝར་ཞིག་སོབ་ཅེས་སི་ང་ཏང་ཅི་ཞིག་སྨན་ཞིག་ཐོབ་པ་ན་ཏེ་བོ་ཏང་ཅེས་སང་ཉམ་པོ་ཉམ་པོ་ང་ཏང་མི་ཚང་མའི་ཕི་ཡང་ཏེ་ནེ་ཡོང་སྒོ་ཞིག་རྒྱ་ལ་ཡོང་ཅེས་དུག་སམ་མ་རག། ཡ་ཏེ་ན་ཙོགས་ལ་དག་ས་ངའི་ཏའེ་པེ་རྒྱལ་སའི་ཅང་ཀའེ་ཤེག་མེ་མོ་རི་ཡལ་ཧོལ་ནི། ཏེ་ནེ་ཅང་ཀའེ་ཤེག་པོ་ཁེ་ཏེ་ན་མ་མི་ང་ཅན་ཅིག་དུག། ཁོང་ཨར་མི་ལི་ཌར་ཟེར་ནང་མ་ནེ་བི་ཞ་ནེ་རི་ལི་ཌར་ཅིག་དུག། ཏེ་ཁོང་ནི་མི་ཀ་ཨི་ཇ་ག་བོ་ཅེས་དུག་ལེ། ཏའེ་ཝན་ནི་ཁོང་གི་ཡུལ་པོ་ཏེ་ནེ་ཁ་ཤི་ཐོག་པའི་ཀ་སྣ་མིན་སྣ་ཚོགས་ཁ་ཤི་ཡོད་ཁན་ནི་ཏེ་ནེ་མ་ཡུལ་ང་ཅན་ཅིག་དུག། རྩ་ཅན་ཅིག་དུག། ང་ཡ་ཁ་ཤི་ཁོང་ནི་ཕུཌ་མར་ཀེཊ་གུན་མ་རྩ་ཅན་དུག། ཏེ་ཀ་ཁ་ཤི་ཅི་ཚང་མ་ཐོབ་ཅེས་ནང་སྣ་མིན་སྣ་ཚོགས་ཐོབ་ཅེས་སི་ཏེ་ནེ་མ་བདེ་མོ་ཞིག་དུག། ཚང་མ་ལ་ཇུ་ལེ། ཏེ་ནེ་དག་ས་ང་ཞ་ཚང་ཀ་ཉི་མ་ཚེ་རིང་ཕི་ལོག་འཁོར་ཏེ་ཏེ་ནེ་དག་ས་ང་ཡི་ནང་ལོག་སེ་སླེབས་སེ། ཏེ་ནེ་ང་ཡི་དུག་སའི་ནང་པོ་ཨ་ཙ་ཅིག་ཡང་ང་ཞ་ཚང་མ་ཞུ་ན་སོ་སོ་རིག་ཡོད། ཏེ་ནེ་ཨི་ཁ་ནང་པོ་ཁེ་མོ་རིག་ཡིན་ནོག། ཡང་ཁེ་མོ་དོན་དག་པོ་ཏེ་ནེ་ཨི་ཁ་ཅི་ཚང་མ་གྲ་སྒྲིག་ཀུན་ཐོག་ཐོག་ཏེ་ཁ་ཞུ་བ་ན་ཏེ་ནེ་མ་བདེ་མོ་ནང་ཚིར་ཀ་བདེ་མོ་ཡོད། ཏེ་ནེ་དག་ས་ང་ཡི་ཚང་ཀ་ཨི་ཁ་ནང་པོ་གོང་ཟན་ཀོ་ལེ་ཡིན། ཏེ་ནེ་དག་ས་ཨི་ཀི་ཅན་པོ་ང་ཏང་ཁ་ཚང་མ་ལག་མོ་ཡོད། ཨི་ནང་པོ་ཁོང་མི་ཞིག་ལྟ་ཁན་ཅིག་བོར་ཏེ་མེད་དེ་ནོག། ང་སུ་ཨི་ནང་པོ་དུག་ཁན་ཚང་མས་ཁ་ཤི་ཀོ་ལེ་སྟིང་ནེ་པུ་ར་ལག་མོ་ཅོས་ཏེ་ཅ་ལག་ཚང་མ་ཁྲུས་ཏེ་ཟ་མོ་ཚང་མ་ཁྲུས་ཏེ་ལག་མོ་ཅོས་ཏེ་ནེགསޓ་མི་ཡོད་པའི་མ་ར་ཁོ་རང་ཁོ་རང་ཀོ་ཆོག་ཆོག་ལག་མོ་ཅོས་ཏེ་བོར་ལེ་ཆ་ནོག། ཏེ་ནེ་དག་ས་ང་ཚང་ཀ་ཁ་ཤི་ཅོ་ནི་ཏེ་ནེ་ང་ཚང་ཀ་ཟོས་ཏེ་སྟིང་ནེ་ཡང་ལག་མོ་ཅོས་ཏེ་ནེགསޓ་མི་སུ་ཞིག་ཡོང་ན་ཁོ་ཕི་ལག་མོ་ཅོས་ཏེ་ཏེ་ནེ་ཨི་བོར་དགོས་ས་ནོག། ཨི་ན་ཙོགས་པ་ཏེ་ནེ་ཨི་ཚིར་ཀ་བདེ་མོ་ནང་ཉམ་པོ་ཐབ་ཚང་པོ་ལག་མོ་ལུས་ཏེ་ནེ་ཡང་སུ་ཞིག་ཨི་ནང་པོ་ག་མི་ཞིག་ལྟ་ཁན་ནང་ཨི་ལག་མོ་ཅོ་ཁན་ཅིག་མེད་དོ་ལ་ནི་དག་ས་ང་གོང་ཟན་ཀོ་ལེ་ཡིན། ཡང་ངེད་ཅག་ཚང་མས་གཟིགས་ཡིན་ཅེས་སོ་ནོག། མེ་ཊྲོ་ནེ་ཅིག་ང་ཏང་བིང་ཡ་ཉམ་པོ་ཁོང་ཡུལ་ལ་ཏེ་ཙོགས་ཚིར་ཀ་ཞིག་དུག། ཏེ་ནེ་བིང་ཡ་ཉམ་པོ་ཀ་ཡོང་མགྱོགས་པ་ཆ་དགོས་ཤེས་མེད། ཁོང་ཀུན་ཡོད་པའི་ཆོག་དུག་དུག་ག་ལ་ང་ཏང་ཨེས་ཀ་ལེ་ཊར་ཞོན་ནོག་པ། ཨེས་ཀ་ལེ་ཊར་ང་ཏང་ཡོད་པའི་ཆོག་པ་པུ་ར་ལའིན་ཏང་སེ་ཞུགས་དུག། ཀ་ཡོང་མགྱོགས་པ་ཆ་དགོས་ཤེས་ཁོང་ཀུན་ན་ཡོད་མ་ཆོག་ནེ་ཆ་ཅེས་སི་ལམ་ཕུལ་དུག། ཁོང་ན་ཅིག་ནེ་ཅིག་ག་ཙི་བ་ཕུལ་དུག། ཁོང་ཡོད་པ་ཆ་དགོས་ཤེས་ཡོད་ཀྱག་ནེ་ཙི་བ་ཕུལ་དུག་ག་ལ་མ་བདེ་མོ་དུག། ཡང་ཨའོ་ཆོག་པོ་ཨེས་ཀ་ལེ་ཊར་ཞིག་དུག་ག་ལ་ཧྲ་སྐ་ཞིག། ཁོང་ཀུན་ནི་མི་སོང་མ་འགྲོ་ཟེར་ན་བན་ཅོས་ཏེ་ང་ཏང་གློག་ཤུགས་ཀུན་སྐྱོབ་ཅེས་སི་ཕི་ཡ་ཁོར་ཡུག་ག་ཙི་བ་ཕུལ་ཅེས་སི་ཕི་ཡ་བན་ཅོས་ཏེ་དུག་ག་ལ་མ་བདེ་མོ་ཚིར་ཀ་དུག། ད་རྒྱལ་ས་ནང་ཁོ་ག་སྤེ་ར་བཏང་ན་མ་ནེ་གཞན་མ་སྟག་མ་ཀུ་ཅོ་བཏང་ཅིག་བཏང་མ་ནེ་སུ་ཚང་མ་ཀུ་ཅོ་བཏང་ཅིག་བཏང་སྤེ་ར་བཏང་ནི་ད་ཁོ་རང་ངོ་ཅིག་ནེ་ཅིག་ག་སྤེ་ར་ཀུ་ལེ་བཏང་ཅེས་གཞན་མ་ཁོང་ནི་ཅང་ནོར་རྒྱལ་ཆ་མི་དགོས་པ་གཞན་མ་ཌིས་ཊརབ་ཆ་མི་དགོས་པ་དུ་ཁོ་ནང་ཏག་ཏག་ཅིག་བཏང་སྤེ་ར་ཚང་མ་ཀུ་ལེ་བཏང་ཅེས་མ་ཚིར་ཀ་བདེ་མི་དུག། ཏེ་ནེ་ཡང་ཧ་ལས་ཤེས་སྤེ་ར་ཡོང་དུག་ཐའེ་ཝན་ནང་། མང་ཆེ་99%མི་ཁྱེད་རང་ཨེ་ཇུ་ཀེ་ཊེཌ་འདུག་ལེ། དེ་ནས་མང་ཆེ་བུ་མོ་མདུན་ལ་ཡོང་ཅེས་མ་ན་ང་དེ་ཨིན་ན་ཀོན་ཕ་རེན་སི་ན་ཚོམས་ར་ཆེན་མོ་ན་མང་ཆེ་བུ་མོ་འདུག་ལེ། རྒྱལ་ཁབ་སོ་སོ་ན་ཡོད་ད་མི་མ་མང་པོ་སྐྱོད་དེ་འདུག། ཨིན་ན་བུ་མོ་མང་ཆེ་འདུག་ལེ། དེ་ནས་དེ་ན་ཙོགས་ལ་ང་ཏང་མེ་ཊྲོ་ཞིག་ན་ཨིན་ན་དེ་ནས་ཌ་རའི་ཝར་ཙོགས་དེ་ནས་ང་ཏང་ཚོང་ཁང་ཞིག་ན་ཨིན་ན་དེ་ནས་དེ་ཀ་ཀའུན་ཊར་ཀ་འདུག་མཁན་དེ་ནས་དེ་ན་ཙོགས་ལ་ང་ཏང་ཟ་ཁང་ཨིན་ན་མགྲོན་ཁང་ཨིན་ན་མང་ཆེ་བུ་མོ་མདུན་ལ་ཡོང་ཅེས་མ་ན་ལེ། དེ་ནས་ཨི་ཀ་ནི་ང་ཡུ་ཧ་གོ་རུག་གི་ང་ཏང་གལ་ཏེ་སེ་ཡུལ་ཅིག་ཡར་རྒྱས་ཁྱོང་ཅེས་ཨིན་ན་ང་ཏང་བུ་མོ་མདུན་ལ་ཡོང་ཅེས་པོ་ཙམ་ཞིག་ཁག་ཅན་ཆ་རུག། དེ་ནས་གལ་ཏེ་ང་ཏང་ལ་དྭགས་པོ་ཡར་རྒྱས་ཅོ་ཨིན་བསམ་ཡོད་ན་ང་ཏང་ལ་དྭགས་པའི་ཨ་ཅེ་ནོ་མོ་ཀུན་མདུན་ལ་དེངས་ཏེ་ཕྱག་ལས་མཛད་དགོས་ཤེས་འདུག། དེ་ནས་ཨིན་ན་ན་ཡང་གོ་ངའི་བརྩོན་འགྲུས་ཅོས་པོ་ངའི་ད་བན་ལ་ཅི་ལོབས་ཏེ་ངེད་ཅག་ཚང་མ་མོན་ཅུག་ཅེས་པས་ངའི་རེ་བ་པོ་རེ་ལ་དྭགས་པ་ཚང་མ་ཨི་ཡུ་ཀ་ནས་ཅི་ཏོང་ཞིག་ལོབས་ཤེས། ང་ཏང་རེ་རེ་སེ་ལས་འགན་ཨིན་ནོག། ང་ཏང་རང་རང་སོ་སོའི་མི་ཚེ་ཕུད་སྟངས་ནང་ཀ་འགྱུར་བ་ཁྱོངས་སེ་ནམ་ནས་འགྱུར་བ་འཇིག་རྟེན་ནས་ཚ་རྒྱ་ཆེ་སེ་སྐལ་ལ་ང་ཏང་གདོང་ལེན་ཅོ་ཉན་ཅེས་ཡོད་ཀྱག། དེ་ནས་འདི་རིང་ངའི་ཚང་ཀའི་ཕྱོགས་ནས་ཧ་ཡ་ལ་མ་ཐུགས་རྗེ་ཆེ། བཀའ་དྲིན་ཆེ། ངའི་ཚང་ཀ་ཨི་ཙོགས་སྐབས་སལ་ཅེས་པི་ཡ་དེ་ནས་ཨི་ཙོགས་ཀོན་ཕ་རེན་སི་ཆེན་མོ་ནང་ཐུགས་རྗེ་བཏང་ཅེས་པི་ཡ་འཇུ་ལེ། ཐུགས་རྗེ་ཆེ། འཇུ་ལེ། ཤེས་ཤེས།